ହ୍ୟାଲୋ ଫ୍ରେଣ୍ଡସ୍, ମୁଁ ସବିତା ଆପଣମାନଙ୍କୁ ସ୍ୱାଗତ କରୁଛି। ଫ୍ରେଣ୍ଡସ୍, ଆଜି ଆମେ ପିଲୋ କଭରର ଥିଓରି କ୍ଲାସଟି କରିବା। ତ ଦେଖ, ମୁଁ ଏଠି ତାର ମାପ ଲେଖିଦେଇଛି। ପିଲୋ କଭର, ଯୋଉଟାକି ତକିଆ ଖୋଳ, ଲମ୍ବା ଲେନ୍ଥ ହେଲା 22 ଇଞ୍ଚ, ଚଉଡ଼ା ୱିଡ୍ଥ ହେଲା 16 ଇଞ୍ଚ। ତ ଦେଖ, ଏଇଠି 0, -1, ଏଟା ମାଇନସ୍ ନ ପଢ଼ିକରି ଆମେ ରୁ ପଢ଼ବା, ହେଲା। ତ 0ରୁ 1, ଯୋଉଟାକି ଲମ୍ବା ପ୍ଲସ୍ 1 ଇଞ୍ଚ, ହେଲା। ଲମ୍ବା, ଏଇଟା ହେଲା ଆମର ଲମ୍ବା। ତ 0, ଏଇଠି ଅଛି 0, 0ରୁ 1, ଯୋଉଟାକି ଆମର କେତେ ନା ଲମ୍ବା ପ୍ଲସ୍ 1, ଯୋଉଟାକି 22 ପ୍ଲସ୍ 1, 1 ଇଞ୍ଚ ଏଡ୍ ହଉଛି ସିଲେଇ ପାଇଁ, ତ ହଉଛି ଆମର 23 ଇଞ୍ଚ। ତ ଏଇ ଯୋଉ 0ରୁ 1 ଆମର କେତେ ନେବା ନା 23 ଇଞ୍ଚ। ତାପରେ 1ରୁ 0 ସମାନ 0ରୁ 1, ଯୋଉଟାକି ଆମର 23 ଇଞ୍ଚ। 0ରୁ 1 ଯାହା, 1ରୁ 0 ମଧ୍ୟ ସେଇଆ, ହେଲା। ତ ସେଇଟା 23 ଇଞ୍ଚ। 2ରୁ 0, 2ରୁ 0 ଯୋଉଟାକି ଆମର ଚଉଡ଼ା ପ୍ଲସ୍ 1 ଇଞ୍ଚ, ଚଉଡ଼ାରେ 1 ଇଞ୍ଚ ଏଡ୍ ହଉଛି। ତ ଚଉଡ଼ା ଆମର ଏଇଟା, ତ ସେଇଟା ଚଉଡ଼ା ହେଲା 16, 16ରେ 1 ଏଡ୍ ହେଇକରି ଆମର ହଉଛି 17 ଇଞ୍ଚ। ତ ଏଇଟା ଆମର ଯିବ 17 ଇଞ୍ଚ। 3ରୁ 1, ଯୋଉଟାକି ଆମର 2ରୁ 0 ସହିତ ସମାନ। ତ 2ରୁ 0 ଆମର କେତେ ନେଇ ଯାଇଥିଲା? 17। ତ 3ରୁ 1 ମଧ୍ୟ ଆମର 17 ଇଞ୍ଚ ଯିବ, ଯୋଉଟାକି ଏଇଟା। ଏଇଟା ଯେତିକି ରହିବ, ଏଇଟା ମଧ୍ୟ ସେତିକି ରହିବ। 4ରୁ 0, ଯୋଉଟାକି ଆମର 6 ଇଞ୍ଚ। 4ରୁ 0 ବା 0ରୁ 4, ଯୋଉଟାକି ଆମର କେତେ? 6 ଇଞ୍ଚ। ତାପରେ 5ରୁ 4, 5ରୁ 4, ସେଇଟା ଆମର ଏଇଟା ଯେତିକି ରହିଥିଲା, ସେଇଟା ମଧ୍ୟ ସେତିକି। ତ ଏଇଟା ଆମର କେତେ? ଚଉଡ଼ା ପ୍ଲସ୍ 1 ଇଞ୍ଚ। ଚଉଡ଼ା ହେଲା 16 ପ୍ଲସ୍ 1, ଯୋଉଟାକି ଆମର 17 ଇଞ୍ଚ। ଏବେ ଦେଖ ଫ୍ରେଣ୍ଡସ୍, ମୁଁ ସେ ଚିତ୍ରଟିକୁ ଆପଣମାନଙ୍କୁ ଗ୍ରାଫ ଖାତାରେ ବୁଝାଉଛି। ତ ସିଲେଇ ଶିଖିବା ବେଳକୁ ଆମକୁ ଗ୍ରାଫ ଖାତାରେ ଚିତ୍ରଟିକୁ ବୁଝା ଯାଇଥାଏ, ସେଥିପାଇଁ ମୁଁ ଗ୍ରାଫ ଖାତାଟିରେ ଆପଣମାନଙ୍କୁ ବୁଝାଇ ଦେଉଛି। ତ ଦେଖ, ଏଇଟା ହେଲା ଆମର ଗ୍ରାଫ ଖାତା। ତ ଏଇଥିରେ ଗାର ଗୁଡାକ ଅଛି, ଏଇଥି ଲେଖି ଦେଇଛି ମୁଁ, ମାପ ଫିତାର 1 ଇଞ୍ଚ ସହିତ ଗ୍ରାଫ ଖାତାର ଗୋଟିଏ ଘର ସମାନ। ଯେମିତିକି ମାପ ଫିତା, ଏଇଟା ଆମର ମାପ ଫିତା, ତାର 1 ଇଞ୍ଚ, ଏଇଠୁ ଏତିକି ଯୋଉ 1 ଇଞ୍ଚ, ସେଇଟା ହେଲା ଆମର ଗୋଟିଏ ଘର ସହିତ ସମାନ, ହେଲା। ତ ଏବେ ଦେଖ, 0ରୁ 1, ଯୋଉଟା କି ଲମ୍ବା ଆମର କେତେ? 23 ଇଞ୍ଚ ଥିଲା। ତ ମୁଁ ଏଇଠି 0 ପଏଣ୍ଟ ଦେଇଛି ନା, ଏଇଟା ମୋର 0, 0ରୁ 1, ଏଇଟା 1। ତ 23 ଅଛି, ମୁଁ 23ଟା ଘରକୁ ଗଣିବି। 1, 2, 3, 4, ସେମିତି ଗଣି ଗଣି ଯୋଉଠି 23 ହବ, ସେଇଠି ଗୋଟିଏ ବିନ୍ଦୁ ଦେବି। ଆଉ ସେ ବିନ୍ଦୁକୁ ସ୍କେଲ ସାହାଯ୍ୟରେ ଯୋଡ଼ିଦେବି, ହେଲା। ଆଉ ଲେଖିଦେବି 23 ଇଞ୍ଚ, ମନେ ରହିବ ବୋଲି। ତାପରେ ଆମର ଚଉଡ଼ା ଦିଆହେଇଛି, ଚଉଡ଼ା ହେଲା 2ରୁ 0, 2ରୁ 0 ହେଲା ଚଉଡ଼ା, ଯୋଉଟା କି ଆମର 17 ଇଞ୍ଚ। ତ 2ରୁ 0 ବା 0ରୁ 2, ହେଲା। ତ ସେମିତି 0ରୁ ମୁଁ ଗଣିବି, 1, 2, 3, ସେମିତି ଯୋଉଠି 17 ହଉଛି, ସେଠି ମୁଁ ବିନ୍ଦୁ ଦେଇ ଦେଉଛି ଆଉ ଯୋଡ଼ି ଦଉଛି 2 ଇଞ୍ଚ, ହେଲା। ଏବେ ଆମର ଏଇଟା ଯେତିକି, ଏଇଟା ମଧ୍ୟ ସେତିକି, ହେଲା। ଆଉ ଏଇଟା ଯେତିକି, ଏଇଟା ମଧ୍ୟ ସେତିକି। ସେଇ ଅନୁସାରେ ଏଇଟା ଯେହେତୁ 23 ଅଛି, ଏଇଠି ମଧ୍ୟ 23 ନେବି। ତ 2ରୁ ଏପଟେ ତ ବିନ୍ଦୁ ନାହିଁ, ତ ମୁଁ ଏପଟୁ ଗଣୁଛି, 1, 2, 3, 4, ସେମିତି ଗଣିଲି। ଆଉ 23 ଯୋଉଠୁ ହେଲା, ସେ ପାଖରେ ବିନ୍ଦୁଟିଏ ଦେଲି ଆଉ ତାକୁ ସ୍କେଲ ସାହାଯ୍ୟରେ ଯୋଡ଼ିଦେଲି, ହେଲା। ଆଉ ଆକୁ ମଧ୍ୟ ଯୋଡ଼ିଦେଲି। ଏବେ ଆମର 4ରୁ 0, 4ରୁ 0 ହେଲା ଆମର କେତେ? 6 ଇଞ୍ଚ। 4ରୁ 0 ଯାହା, 0ରୁ 4 ମଧ୍ୟ ସେଇଆ। ତ ମୁଁ 0ରୁ ଗଣୁଛି, 1, 2, 3, 4, 5, 6, ଏଇଠି 6 ହେଲା। ତ ମୁଁ ଏଇଠି ଗୋଟିଏ ବିନ୍ଦୁ ଦେଲି ଆଉ ତାକୁ ସ୍କେଲରେ ଯୋଡ଼ିଦେଲି। ତ ଏଇଟା 17 ଇଞ୍ଚ ଅଛି, ଏଇଟା ମଧ୍ୟ 17 ଇଞ୍ଚ। ଏପଟୁ 17 ଇଞ୍ଚ ଗଣିଲି ଆଉ ଏଇଠି ବିନ୍ଦୁଟିଏ ଦେଲି। ଆକୁ ମଧ୍ୟ ସ୍କେଲ ସାହାଯ୍ୟରେ ଯୋଡ଼ିଦେଲି ଆଉ ଆକୁ ମଧ୍ୟ ସ୍କେଲରେ ଯୋଡ଼ିଦେଲି, ହେଲା। ତ ଆଶା କରୁଛି ଆପଣ ଥିଓରିଟା ବୁଝି ଯାଇଥିବେ। ଏବେ ଆମେ ୟାର ପେପର କଟିଂ କରିବା। ଦେଖ ଫ୍ରେଣ୍ଡସ୍, ଏଠି ମୁଁ କଟିଂ ପାଇଁ ଗୋଟିଏ ପେପର ନେଇଛି। ତ ପେପରଟି ଆମର ଏଇଟା ଟୁ ଫୋଲ୍ଡରେ ଅଛି। ଏଇଟା ଯଦି ପେପରଟି ଆମର ଖୋଲା ଥାଏ, ତାହେଲେ ଏଇଟାକୁ କୁହାଯିବ ୱାନ୍ ଫୋଲ୍ଡ। ଆଉ ଏଇଟା ଯଦି ଏମିତି ଥରେ ମୋଡ଼ିବା ଆମେ ତାକୁ, ତାହେଲେ ଏଇଟା ହେବ two fold. One fold, two fold, ହେଲା। ଏବେ ଆମେ ତାର ଏଇ ଯୋଉ ଏଇ କୋଣଟା ଏଇଠି ଜଏଣ୍ଟ ଅଛି, ତାକୁ ଆମେ ଅଲଗା ଅଲଗା କରିଦେବା। ଏବେ ଦେଖ, ଏଇଟାକୁ ମାପିଦେବା ନା, ଏଇଟା ଆମର କେତେ ଅଛି? 22 ଇଞ୍ଚ। କିନ୍ତୁ ଯେହେତୁ ପେପରଟି ଆମର ଛୋଟ ଅଛି, ତ ଆମେ ଛୋଟ ସାଇଜର ପ୍ରଥମ କଟିଂ କରିବା। ତ ଏଇଟା 22 ଇଞ୍ଚ ଅଛି, ଆଉ ଚଉଡ଼ା ହେଲା ଆମର 13.5 ଇଞ୍ଚ, ଚଉଡ଼ା 13.5 ଇଞ୍ଚ, ଆଉ ଏଇଟା ଅଛି 22 ଇଞ୍ଚ। ତ ତଳ ପାଖଟା ଆମର ଟିକେ ବଡ଼ ଦରକାର ହେଇଥାଏ, ତେଣୁକରି ମୁଁ ଏଇଠୁ ଏଇଟାକୁ ଛୋଟ କରିଦଉଛି, ଆଉ ଏଇଟା ଯେତିକି ବଳିଯିବ ଆମର, ସେଇଟା ଆମେ ଲମ୍ବା ନେଇନେବା। ତ ଏଇଟାକୁ ଯଦି ମୁଁ ମୋଡ଼ିଦେଲି, ମୋଡ଼ିଦେଲା ପରେ କେତେ ହେଇଗଲା ନା 17.5 ଇଞ୍ଚ, 17.5 ଇଞ୍ଚ, ଯୋଉଟା କି ଆମର ଲମ୍ବା ହେଲା। ଏବେ ଦେଖ ଫ୍ରେଣ୍ଡସ୍, ଆମର ଦୁଇଟି ପାର୍ଟ ବାହାରି ଯାଇଛି, ଏଇଟା ଗୋଟିଏ ପାର୍ଟ ଆଉ ଏଇଟା ଗୋଟିଏ ପାର୍ଟ। ତ ଏଟାରେ ଆମର ଏଇଟା ଆମେ କେତେ ନେଲେ ନା 17 ଇଞ୍ଚ ଲମ୍ବା, ଆଉ ଏଇଟା ଯୋଉଟା ବଳିଗଲା ସେଇଟା ହେଲା ଆମର ଏଇ ଯୋଉ 0ରୁ 4 ଯୋଉ ଆମର 6 ଇଞ୍ଚ ଥିଲା, ଏଇଟା ମଧ୍ୟ ସେଇଟା। ତ ଏଇଟା ଏଠି ଆମର ଅଛି 4.5 ଇଞ୍ଚ ହେଲା। ତ ସିଲେଇ ପାଇଁ ପେପର କଟିଂ ଏତିକି ହିଁ ଦରକାର।